ଆଜ୍ଞା, ଯାହା ଲେଖିଅଛ ତୁମ୍ଭେ, ତାହା ପଢୁଅଛୁ ଆମ୍ଭେ। ଆମ୍ଭେ। ଆଜ୍ଞା, ରାଇଟ ହେଲେ ପ୍ୟାର କରବ, ଆଜ୍ଞା, ଭୁଲ ହେଲେ କ୍ଷମା କରବ। ହେଲା ରେ, ଇଟା କାଣା ହେଲା? ବାପ ହେଇ ପୁଅକେ ମାରଲା ବୁଆ, ନିଜର ବୁଆ ପରେ ପିଲାକେ ମାରିଛେ। ହେଲା ରେ, ଇଟା କାଣା ହେଲା? ବାପ ହେଇ ପୁଅକେ ମାରଲା। ଏନ୍ତି କଥା ଥି ମୋକେ ବସେଇ ଦେଲା। ତୁଇ ବସଲେ ମୁଇଁ ଘୁମି ଉଠମି। କେନ୍ତା କରମା ସଖା? ଆମର ପୋଟି ଗାନେ ବନେ କୋଶ୍ଚିନ୍ କରୁଛନ୍। ହଁ, ଆମର ଗାଁ ବେଲେ ପୁରାଣ ଶାସ୍ତ୍ର ଚଲସି ହୋ। ବୋଲେ ସେଥର ଏଇଥର ଯେ ବର୍ଷା ହେଲା ତ, ଇଥର ପାରେ କି ଦୁଇ ତିନଟା ଦମୁ ବୋଲୁଥିବେ ନାଇଁ କେଁ? ହେ, ହେଲା ରେ ହେଲା, ଇଟା କାଣା ହେଲା? ବାପ ହେଇ ପୁଅକେ ମାରଲା। ମାରଲା। କିଏ କାହାକେ ମାରିଛେ ଯେ କହିଦେ ବୁଆ ଗୋ। ବୋଲେ କେନ୍ତା କରମା ସଖା? ଏ ବୁଆ, ଜାନିଛ ବୋଲେ କହ। ତାହେଲେ କହିଦେମା। ବାବୁ ସଖା, ଇଟା କେନ୍ ଯୁଗର କଥା ଜାନିଛ? କେନ୍ ଯୁଗର କଥା? ଇଟା ତ୍ରେତୟା ଆଉ ଦ୍ୱାପର ଯୁଗର କଥା ମିଶେଇ କରି ଆଇଛେ। ବୋଲେ ଦୁଇଟାକେ ମିଶେଇ କରି ବୋଲ। କିପରି ଭାବରେ କହମା? ହଁ, ହଁ। ହଁ ଗୋ ଶୁନ୍ ସଜନୀ ମୋର ଗେହ୍ଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ହଁ ଗୋ ଶୁନ୍ ସଜନୀ ମୋର ଗେହ୍ଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ଏକାଗ୍ନି ସକତି ମାଇଲା ରାବଣ, ଏକାଗ୍ନି ସକତି ମାଇଲା ରାବଣ, ମୋହ ଗଲେ ତ ଲଖଣ, ହୋ ଗୋ ମୋହ ଗଲେ ତ ଲଖଣ। ହୋ ଗୋ ଶୁନ୍ ସଜନୀ ମୋର ଗେହ୍ଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ଦୂତୀ ଗୋ, ତ୍ରେତୟା ଯୁଗ ଯେତେବେଲେ ରାମଚନ୍ଦ୍ର ରାବଣ, ଆଚ୍ଛା, ଆଚ୍ଛା। ଆଉ ଲକ୍ଷ୍ମଣ ଯେତେବେଲେ ଯୁଦ୍ଧ ଚାଲିଛେ, ଚାଲିଛେ। ରାବଣ କାଣା କଲେ? କାଣା କଲେ? ଶର ନାଁ ହେଲା ଏକାଗ୍ନି ଶକତି ମାରିଦେଲେ। ଆଚ୍ଛା। ଏକାଗ୍ନି ଶକତି ମାରି ଦେଇକରି ଲକ୍ଷ୍ମଣକେ ଯେତେବେଲେ ଶକ୍ତି ଭେଦ ପଡ଼ିଗଲା, ପଡ଼ିଗଲା। ଶକ୍ତି ଭେଦ ପଡ଼ିଗଲା। ତାପରେ କାଣା ହେଇଛେ? କାଣା ହେଇଛେ? ଆଗୋ ସକାଳ ପାଇଲେ ମରିବ ଲକ୍ଷ୍ମଣ, ପାଞ୍ଜି ଦେଖେ ଜାମବାନ ଲୋ, ପାଞ୍ଜି ଦେଖେ ଜାମବାନ। ଗନ୍ଧମାର୍ଦ୍ଦନରେ ଔଷଧ ରହିଛି, କିଏ ଆଣିଦେବ ପୁଣ ଲୋ, କିଏ ଆଣିଦେବ ପୁଣ। ଯେତେବେଲେ ପାଞ୍ଜି ଦେଖିଲେ, କିଏ ଦେଖିଲେ? ଜାମ୍ବବାନ। ଜାମ୍ବବାନ। ଲକ୍ଷ୍ମଣର ହାତକେ ଦେଖିଦେଲେ, ଆର୍ ପାଞ୍ଜି ଦେଖିଲେ, ସକାଳ ପାଇଗଲେ ଲକ୍ଷ୍ମଣ ମରିଯିବେ। ମରିଯିବା, ବଞ୍ଚେନି ନା। ଯଦି ଗୁଟେ ଉପାୟ କଲେ ବଞ୍ଚବେ ବୋଇଲେ, ଆଉ ଜାମ୍ବବନ୍ତ କାଁ ବୋଲୁଛନ୍ ସଖା? କାଁ ବୋଲୁଛନ୍? ନାଇଁ, ନାଇଁ, ଗନ୍ଧମାର୍ଦ୍ଦନ ପର୍ବତରେ ଜଡ଼ିବୁଟି ଅଛେ। ଅଛେ। ସେ ସଞ୍ଜୀବନୀ ବୁଟି ଯଦି ଆନବ, ଆନବ। ଲକ୍ଷ୍ମଣ ବଞ୍ଚି ପାରବା। ସେଟା ବି ସକାଳ ନି ପାଇତେ ପାଇତେ ଆନଲେ। ବୋଲେ ନାଇଁ ବଞ୍ଚି ପାରେ। ରେତ୍ ଥଉ ଥଉ ଆନବା। ତାପରେ କିଏ ଯାଇଥିଲେ? ଇ ରାମଙ୍କର ଆଦେଶ ମାନି ଗୋ ଗଲେ ଆନି ସଞ୍ଜୀବନୀ। ରାମଙ୍କର ଆଦେଶ ମାନି ଗୋ ଗଲେ ଆନି ସଞ୍ଜୀବନୀ। ଦେଖ ମହାବୀର ହନୁମାନ, ହୋଏ ଗୋ ଶୁନ ସଜନୀ ମୋର ଗେଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ଗନ୍ଧମାର୍ଦ୍ଦନ ପର୍ବତକେ ହଏ, ହଏ। ଯେତେବେଲେ ଔଷଧ ଆନବା ଲାଗି ହନୁମାନ ରାମଙ୍କର ଆଦେଶ ମାନଲେ, ଆର୍ ଯେତେବେଲେ ଆକାର ବଢ଼େଇ କରି ଜୟ ଶ୍ରୀରାମ ବୋଲି କରି ଉଡ଼ି ଉଡ଼ି ଯାଉଛନ୍। ଯାଉଛନ୍। ତ ରାବଣ ଇ କଥା ଜାନି ପାଇଲା, ଆର୍ କାଣା କଲା ଜାନିଛ? କାଣା କଲେ? ଆଗୋ ରାବଣର ମାମୁଁ ବୀର କାଳନେମି ତପସ୍ୱୀ ବେଶ ଧରିଣ ଲୋ, ତପସ୍ୱୀ ବେଶ ଧରିଣ। ପଥରେ ବସିଣ ତପ କରୁଥିଲା ଜୟ ଶ୍ରୀରାମ ଶ୍ରୀରାମ ଲୋ, ଜୟ ଶ୍ରୀରାମ ଶ୍ରୀରାମ। ରାବଣର ମାମୁଁ, ଯାର୍ ନାଁ କି କାଳନେମି ଦୈତ୍ୟ। ଦୈତ୍ୟ। ସେମାନେ ଗୁଟେ ଯୋଗୀ ବେଶ ହେଲେ, ଆର୍ ପଥରରେ ବସିକରି ଜୟ ଶ୍ରୀରାମ, ଜୟ ଶ୍ରୀରାମ ବୋଲିକରି ତପସ୍ୟା କରୁଛନ୍। କରୁଛନ୍। ଆଉ ହନୁମାନକେ ଗୁଟେ ଗୁଟେ ଆଁଖ୍ ଦେଖୁଛନ୍ ସଖା, ଭେଲ ହନୁମାନ ଭାଗି ଯିବା ବୋଲିକରି। ତ ହନୁମାନ ଯେତେବେଲେ ଏଇ ରାମ ନାମକେ ଶୁନିଥିଲେ, ଇ ଆକାଶରୁ ଓହ୍ଲାଇ ଆସି ଗୋ ନାମ ଶୁଣି ହୋଇଲା ଖୁସି। ଆକାଶରୁ ଓହ୍ଲାଇ ଆସି ଗୋ ରାମ ଶୁଣି ହୋଇଲା ଖୁସି। ଦେଖ ପାଦେ ପଶିଲା ପରାଣ ବୀର ହନୁମାନ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ତ ହନୁମାନ ଯେତେବେଲେ ସେ ଯୋଗୀ କାଳନେମି ଯେନ୍ ଯୋଗୀ ବେଶ ଧରିଥିଲା, ରାମ ନାମ ଗାଇବାଟା ଦେଖିଲେ ଆର୍ ଖୁସି ହେଇଗଲେ। ଆଉ ଯେତେବେଲେ ଯାଇକରି ସେଇ କାଳନେମି ଋଷିଙ୍କର ତାଙ୍କର ଚରଣକେ ଧରିକି ନମସ୍କାର କରୁଛନ୍। ନମସ୍କାର କରୁଛନ୍। ତ ସେଇ କାଳନେମି ଦୈତ୍ୟ କାଁ ବୋଇଲେ ଯୋଗୀ ବେଶରେ ସଖା? ହେ ହନୁମାନ, ତୁମେ ଗୁଟେ କେନ୍ତା ପ୍ରାଣୀ? ସତେ ତୁମେ ହନୁମାନ ଯେ ହନୁମାନ ଏ ମାକଡ଼ ଏ ବୋଇଲେ। ଭଗବାନଙ୍କର କାର୍ଯ୍ୟରେ ଯାଉଛ, ଔଷଧ ଆନି ଯାଉଛ, ଔଷଧ ଆନିବା ଲାଗି ଯାଉଛ, ଆଉ ତମେ ଅଶୁଦ୍ଧ ହେଇକରି ଯାଉଛ, ଅଶୁଦ୍ଧ ହେଇକରି ଯାଉଛ। ତୁମେ ଯ ସରୋବରକେ ସ୍ନାନ ଫାନ କରବ, ଆର୍ ପବିତ୍ର ହେବ, ଆର୍ ଔଷଧ ଆନି ଯିବ ବୋଇଲେ। ଆଗୋ ସ୍ନାନ କରିବାକୁ ହନୁମାନ ବୀର ପୋଖରୀ ମଧ୍ୟକୁ ଗଲା ଗୋ, ପୋଖରୀ ମଧ୍ୟକୁ ଗଲା। କାଳନି ଅପ୍ସରା, କାଳନି ଅପ୍ସରା ହନୁର ହସ୍ତରେ ହରିଲା ତାର ପରାଣ ଲୋ, ହରିଲା ତାର ପରାଣ। ତ ଯେତେବେଲେ ହନୁମାନ ଯେତେବେଲେ ସରୋବରକେ ଗାଧୁଆ ଲାଗି ଯାଇଛନ୍, ଗାଧୁଆ ଲାଗି ଯାଇଛନ୍। ତାପରେ କାଣା ହେଲା? କାଣା ହେଲା? କାଳନି ଅପ୍ସରା, ସେ ଗୁଟେ ସ୍ୱର୍ଗର ଅପ୍ସରୀ ଥିଲେ। ଅଭିଶାପ ବଳରେ ସେନେ କୁମ୍ଭୀର ହେଇକରି ହନୁମାନର ଗୋଡ଼କେ ଧରି ପକାଲେ। ଧରି ପକାଲେ। ଆଗୋ ହନୁ ହସ୍ତେ ହେଲା ଉଦ୍ଧାର ଗୋ, ଗଲା ସେହି ସ୍ୱର୍ଗପୁର। ଏ ମୁଷି ଗୁଟେ ମାୟାବୀ ଅସୁର, ଏ ତପସ୍ୱୀ ଗୁଟେ ମାୟାବୀ ଅସୁର। ପ୍ରଭୁ ତାକୁ କର ନିବାରଣ ବୀର ହନୁମାନ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ତ ହନୁମାନ ଯେତେବେଲେ ସେ ସରୋବରକେ ଯାଇଥିଲେ, କାଳନି ଅପ୍ସରା କୁମ୍ଭୀର ରୂପରେ ହନୁମାନର ଗୋଡ଼କେ ଧରି ପକାଲେ। ଧରି ପକାଲେ। ହନୁମାନ ଯେତେବେଲେ ଚିରି ଦେଲେ, ଚିରି ଦେଲେ। ସେଇ ଅପ୍ସରା ସ୍ୱର୍ଗକେ ଯିବା ପୂର୍ବରୁ ହନୁମାନକେ କାଁ ବୋଇଲେ, ହେ ଯେନ୍ ତପସ୍ୱୀ ବେଶ ଧରିଛନ୍, ସେଟା ରାବଣର ନିଶାଚର ହେଲା ମାରୀଚ। ମାରୀଚ। ତ ତମେ ଯଦି ମାରୀଚ ନାଇଁ ସଖା, କାଳନେମି ଦୈତ୍ୟ। କାଳନେମି ଦୈତ୍ୟ ସେଟା ତପସ୍ୱୀ ବେଶରେ ତମକୁ ମାରବା ଲାଗି ଅଛନ୍, ତମେ ତାହାଙ୍କେ ମାରି ଦିଅ ବୋଇଲେ। ଆଉ ଯେତେବେଲେ ଏଇ କଥା କହିଦେଲେ, ହନୁ ଗଲେ ଆର୍ କାଳନେମି ଦୈତ୍ୟକେ ଗୁରୁ ଦକ୍ଷିଣା ମାଗବାର ସରେ ମାରିଦେଲେ। ହଁ, ହଁ। ଆଗୋ ହନୁର ହସ୍ତରେ କାଳନିମି ବୀର ତେଜିଲା ତାର ପରାଣ ଲୋ, ତେଜିଲା ତାର ପରାଣ। ରାମ ନାମ ଜପ କରିଥିଲା ବୋଲି କଂସ ରୂପେ ହେଲା ଜନ୍ମ ଗୋ, କଂସ ରୂପେ ହେଲା ଜନ୍ମ। ଇ ଦୁର୍ବାସାର ଶାପ ବଲେ ଗୋ ପିତା ହସ୍ତେ ପୁତ୍ର ମଲେ। ଦୁର୍ବାସାର ଶାପ ବଲେ ଗୋ ପିତା ହସ୍ତେ ପୁତ୍ର ମଲେ। ତମେ ଯାଇ ଦେଖିବ ପୁରାଣ, ଅଗୋ ଶୁଣ ସଜନୀ ମୋର ଗେଲେଇ ରାଣୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ତ ହନୁମାନ ଯେତେବେଲେ କାଳନେମି ଦୈତ୍ୟକେ ମାରିଦେଲେ, ମାରିଦେଲେ। ମାରିଦେଲା ପରେ ରାମ ନାମ ଜପ କରିଥିଲେ ବୋଲିକରି ସେମାନେ ବୈକୁଣ୍ଠ ଭୁବନକେ ଗଲେ। ଗଲେ। ଆର୍ ପୂର୍ବ ଜନ୍ମରେ ଦ୍ୱାପର ଯୁଗରେ କଂସ ରୂପେ ଜନ୍ମ ହେଲେ। ଆଚ୍ଛା, ଆଚ୍ଛା। ଯେତେବେଲେ କଂସ ରୂପେ ଜନ୍ମ ହେଲେ, ସେଥିର୍ଲାଗି ଦୁର୍ବାସା ଋଷି ଶାପ ଦେଇଥିଲେ ଯେ ତୁମର ହାତେ ଏକା ତମର ପୁଅ ମାନଙ୍କର ମୃତ୍ୟୁ ହେବା ବୋଲିଥିଲେ। ହେବା ବୋଲି। ସେଥିର୍ଲାଗି ଦେବକୀର ଯେନ୍ ଛଅଟା କୁମରକେ କଂସ ବଧ ନି କରିଥିସନ୍, ସେଇ ଛଅଟା କୁମର ହେଲେ ସେଇ କାଳନେମି ରାକ୍ଷସର। ଆଚ୍ଛା। ଦ୍ୱାପର ଯୁଗରେ ଦେବକୀ ଗର୍ଭରେ ଜନ୍ମ ହେଇଥିସନ୍। ହଏ ଗୋ ବାବୁ। ଛୁଆ ବୋଲି ଦେଲେ ନି ହୁଏ, ତାଙ୍କର ନାଁ ମାନେ କାଁ କାଁ ନା? ଆଚ୍ଛା, କାଁ କାଁ ନା? ଆଗୋ କୀର୍ତ୍ତିମାନ ସମ୍ଭୋଧନ ଯେ ସୁଷେଣ ରଜୁ ବୋଲି ଚାରି ନାମ ଲୋ, ରଜୁ ବୋଲି ଚାରି ନାମ। ଭଦ୍ର ଭଦ୍ରସେନ ଦ୍ୱାପର ଯୁଗରେ ଦେବକୀ ଗର୍ଭେ ଜନମ ଗୋ, ଦେବକୀ ଗର୍ଭେ ଜନମ। ଦୁର୍ବାସାର ଶାପ ବଲେ ଗୋ ପିତା ହସ୍ତେ ପୁତ୍ର ମଲେ। ଦୁର୍ବାସାର ଶାପ ବଲେ ଗୋ ପିତା ହସ୍ତେ ପୁତ୍ର ମଲେ। ରାମାୟଣ ହରିବଂଶରୁ ଗୋ ରସାନନ୍ଦ ଗୀତ ଲେଖେ। ତୁମେ ଯାଇ ଦେଖିବ ପୁରାଣ, ଓ ଗୋ ଶୁଣ ସଜନୀ ମୋର ଗେଲେଇ ରାନୀ, ଯାହା ଅଛି ପୁରାଣେ ପ୍ରମାଣ ଲୋ, ଯାହା ଅଛି ପୁରାଣେ ପ୍ରମାଣ। ସେ ଦୁର୍ବାସା ଋଷି ଶାପ ଦେଇଥିଲେ ବୋଲିକରି ଦ୍ୱାପର ଯୁଗରେ କଂସ ନିଜର ପୁଅକେ ସେଟା ମାରିଥିଲେ। ତାଙ୍କର ପ୍ରଥମ ପୁଅ ନା କୀର୍ତ୍ତିମାନ, କୀର୍ତ୍ତିମାନ। ସମ୍ଭୋଧନ, ସମ୍ଭୋଧନ। ସୁଷେଣ, ସୁଷେଣ। ଏବଂ ରଜୁ, ଚାରଟା ନା ହେଲା। ଆଚ୍ଛା। ଆଉ ଗୋଟେ ହେଲା ଭଦ୍ର, ପାଞ୍ଚଟା ହେଲା। ପାଞ୍ଚଟା ହେଲା। ଆଉ ଗୋଟେ ହେଲା ଭଦ୍ରସେନ। ଏହିପରି ଛଅଟା କୁମରକେ କଂସ କାଣା କରିଥିଲେ? ନିଜର ପୁଅକେ ନିଜେ ମାରିଥିଲେ। ମାରିଥିଲେ। ହଁ ସଖା, ଯେନ୍ଟା କି ଦ୍ୱାପର ଯୁଗରେ ଦେବକୀ ଗର୍ଭରେ ଜନ୍ମ ହେଇଥିଲେ। ଜନ୍ମ ହେଇଥିଲେ। ତ ସଖା, ଇଟା ପ୍ରଶ୍ନ ପଡ଼ିଥିଲେ, ହେଲା ରେ ହେଲା, ଇଟା କାଣା ହେଲା? ବାପ ହେଇ ପୁଅକେ ମାରଲା। ପ୍ରଶ୍ନ କରିଥିଲେ ସେଟା। ସେଟା। ଆଉ ସେଥିଲାଗି ଦ୍ୱାପର ଯୁଗରେ କଂସ, ହଁ, ହଁ, ନିଜର ପୁଅକେ ମାରିଥିଲେ ଛଅଟା କୁମର। ହଁ, ହଁ। ତ ଆଉ ଗୋଟେ ପ୍ରଶ୍ନ ପଚାରିଥିଲେ ସଖା। କାଁ ବୋଲି? ନା ଅର୍ଜୁନ କିଏ ଭାଙ୍ଗିଥିଲେ? ଆଉ କହିଥିଲେ ଶିଲା ପଥରରେ କିଏ ରଖିଥିଲେ? ତମର ସାନ୍ଟା ଟିକେ ଧର। ଆଜ୍ଞା ଶୁଣ ଶୁଣ ସାଧୁ ଜନେ ହୋ, ଦେଇ କରି ମନ। ଦେଇ କରି ମନ କି ହୋ, ଦେଇ କରି ମନ। ମହାଭାରତ। ନିକୁମ୍ଭାଦତ୍ୟ ନାମେ ଏକ ଯେ ଦାନବ। ଦାନବ କି ହୋ, ଦେବ ଯେ ଦାନବ। ଅର୍ଜୁନଙ୍କ ସଙ୍ଗେ ଦିନେ ସାକ୍ଷାତ ଦେଖ। ଦେଖ କି ହୋ, ସାକ୍ଷାତ ଦେଖ। ତ କାଣା, ନିକୁମ୍ବାସୁର ଏବଂ ଅର୍ଜୁନଙ୍କର ଦୁଇଙ୍କର ଯେତେବେଳେ ସାମ୍ନାସାମ୍ନି ହେଇଗଲା, ତ ଦୁଇଙ୍କର ଉପରେ ମହାବୀର ଯୁଦ୍ଧ ହେଲା। ଆହା, ଦୁଇଙ୍କର ମଧ୍ୟରେ ଯେ ସମର ହୋଇଲା। ସମର ହୋଇଲା କି ହୋ, ସମର ହୋଇଲା। ନିକୁମ୍ବାସୁର ଦେଖ କବଚ ତୋଡ଼ିଲା। ତ ନିକୁମ୍ବାସୁର ଆଉ ଅର୍ଜୁନଙ୍କର ଯେତେବେଳେ ମହାଭାରତରେ ଯୁଦ୍ଧ ହେଇଥିଲା, ଆଚ୍ଛା, ଆଚ୍ଛା। ସେହି ଦିନ ଅର୍ଜୁନଙ୍କର ଚିତ୍ତ କବଚ ତୋଡ଼ି ଯାଇଥିଲା, ଆଉ ଗୋଟେ ଦିନ ମଧ୍ୟ ବି ତୋଡ଼ିଥିଲା ସଖା। ଦିନେ ଅର୍ଜୁନ ମଧ୍ୟ, ଅର୍ଜୁନଙ୍କର ସହିତ ଯେତେବେଳେ କର୍ଣ୍ଣ ଯୁଦ୍ଧ କରୁଥିଲେ, ସେହି ଦିନ ମଧ୍ୟ ଅର୍ଜୁନଙ୍କର କବଚ ଛିଡ଼ିଥିଲା। ଆଚ୍ଛା, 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 ଆଚ୍ଛା। ଇଟା ଗଲା କବଚ ଛିଡ଼ିବାର କଥା। ଦିନେ ନିକୁମ୍ବାସୁର କବଚ ତୋଡ଼ିଥିଲେ, ଆଉ ଦିନେ କର୍ଣ୍ଣ ତୋଡ଼ିଥିଲେ, ଆଉ ଶିଲାପଥରେ କିଏ ରଖିଥିଲେ? ଆଜ୍ଞା, ହାରାବତୀ ହରଣରେ ଅର୍ଜୁନ ବୀର। ବୀର କି ହୋ ଅସୁର ବୀର। ସେହି ଦିନ ଶିଲା ଚିର ସ୍ଥାୟୀ ଯେ ରହିଲ। ଦିନେ ହାରାବତୀକେ ହରଣ କରବା ଲାଗି ଅର୍ଜୁନ ଗଲେ। ଆଚ୍ଛା। ଆର୍ ତାହାଙ୍କ ସହିତ ଯେତେବେଳେ ବିବାଦ ଟିକେ ହେଇଗଲା, ତ ଅର୍ଜୁନକେ କହିଲେ, ହାରାବତୀ, ଯାଇକରି ତମେ ଶିଲାରେ ଖାଡ଼ା ହୁଅ ବୋଲି। ଆଚ୍ଛା। ଯଦି ଶିଲାରେ ଯଦି ଖାଡ଼ା ହେଇଯିବେ ସଖା, ସେଦିନ ନାରୀ ପୁରୁଷ ହେଇଯିବେ, ପୁରୁଷ ନାରୀ ହେଇଯିବେ। ଆହା, ଏହିପରି ମହାଭାରତ କଥା ଏ ରଚନ। ରଚନ କି ହୋ, ହୋଇଛି ରଚନ। ଆଉ ଭୁଲ ଥିଲେ କ୍ଷମା ଦେବ, ଆହେ ସାଧୁଜନ। ଆହେ ସାଧୁଜନ କି ହୋ, ଆହେ ସାଧୁଜନ। ଏହିପରି ଭାବରେ ଅର୍ଜୁନଙ୍କର ଚିତ୍ତ କବଚ ତୋଡ଼ିଥିଲେ, ଆଉ ଦିନେ ହାରାବତୀ ଶିଲା ପଥରରେ ଅର୍ଜୁନଙ୍କୁ ରଖିଥିଲେ। ଆଚ୍ଛା, ଆଚ୍ଛା। ଧନ ଗୋ, ସେ ଆଜ୍ଞା ପ୍ରଶ୍ନ ପତ୍ର ଆଜ୍ଞା ଭାଗି ବି ଥିବେ ନ। ଯେ ଧନ ଗୋ, ସଜନୀ ରେ, ବିଜୁ ବଦନୀ ରାଧା ଲାଗି। ସଜନୀ ରେ, ବିଜୁ ବଦନୀ ରାଧା ଲାଗି। ଝୁରି ପରାଣ ଯାସି ନମୋ, ଝୁରି ପରାଣ ଯାସି ନଗୋ। ସଜନୀ ରେ, ବିଜୁ ବଦନୀ ରାଧା ଲାଗିଲ। ଯା ରେ ଯିବ। ସଜନୀରେ। ବିଦୁ ବଦନୀ ରାଧା ଲାଗିଲ। ଆହାରେ ବରଜବାଲି କରୁଛି ମୁଁ ତତେ ଆଲି। ଆହାରେ ବରଜବାଲି କରୁଛି ମୁଁ ତତେ ଅଲି। ରାଧା ଅଙ୍ଗୁ ପ୍ରୀତି ଥରେ, ରାଧା ଅଙ୍ଗୁ ପ୍ରୀତି ଥରେ କରାବ ଗୋ ସଜନୀରେ। ବିଦୁ ବଦନୀ ରାଧା ଲାଗିଲ। କରୁଛେ ତତେ ବିନତି, ଯାଅ ଉତି ରାଧାର କତି। ତୋର ଝମେଲା ଆମେ ପାରୁନି ଆର୍ ତୋର ଲୋକ ଆମେ କଲ କଲ। ଇ ଜୀବନକେ ଯା ରେ ଜୀବନ, ଯା ରେ ଜୀବନ ବୋଇଲେ ବି ନାଇଁ ଯାଉଛେ। ତୋକେ ମୁଇଁ ଜୁହାର କରି କହୁଛେଁ, ଇ ଲଗେ ତୁଇ ମରାମରି ନାଇଁ କର। କରୁଛେ ତତେ ବିନତି, ଯାଅ ଦୂତୀ ରାଧାର କତି। କହଇ ଅର୍ଜୁନ କୁମାର, ଚଖୁତି ମାରବା ଲାଗି ଅଛନ୍ ମତେ। ତୋତେ ଯଦି ମରବାର ଅଛେ ବେଲେ ଇଟା ଆମେ ବାଟେ ଘୁସି ହେଇକରି ମରିଯିବୁ। ଆତ୍ମି କେତେ ତ କିରିବିରି ହେଇକରି ମରବୁ। ଇ ଲଗେ ନାଟ ଗୁଟେ କରୁଛନ୍, ବିଚାରେ କେଡ଼େ ସୁନ୍ଦର କରି ଡାକଲେ ଆରୁ ନାଟ କରୁଛନ୍, ଶହ ଶହ ଲୋକ ବସିଛନ୍। ଇ ଲଗେ ଯଦି ତୁଇ ଛଟପଟେ ଛଟପଟେ ମରିଯିବୁ ବେଲେ, ତୋତେ ସକାଲେ ତୋପି ସେ ନେସନ୍, କି ଟେଣ୍ଟ ଫେଣ୍ଟ ସେ ଖୁଲସନ୍, କି ଖାନା ଉନା ସେ ବନାସନ୍, କି ଏକସିଆ ପେ କାଁ ପ୍ରୋଗ୍ରାମ ହେ? ଏକୋସିଆ ପୁରା ଏକସିଆ ଲୋକ ସେ ଦେଖସନ୍। ଜଲ ଯା। ହେନ୍ତା ଇଟା ନେ ଆତି ହେ ବରଗଛ ନି ଅଛେ। ବସବୁ। ହଁ। ଆର୍ ହେନ୍ତା କରା, ଭର କରି ମାରିଦେବୁ ଯେ ହେବା। ହଁ। କହଇ ଅର୍ଜୁନ କୁମାର, ମାନ ବଚନ ଗୋ ସଜନୀରେ। ବିଦୁ ବଦନୀ ରାଧା ଲାଗି। ଧନୀ ଗୋ। ଯ ସଜନୀ, ଯେନ୍ତା କଲେ ବି ମୋର୍ ମାଇ କେ ଆନିଦେବ। ଯଦି ମୋର୍ ମାଇ କେ ନି ଆନବ, କୁଟି ଘାନି ମୋର୍ ଜୀବନ ହାରି ଦେବି। ଇ ଲଗେ ଯା ନା। ଯା, ଜାନି ଜୀବନ। ୟା, ଶୁଣ, ତୋକେ ମରବାକେ ଯଦି ଡର ଲାଗୁଛେ ବୋଲେ ଗୁଟେ କାମ କର। ସେଟାର କଲ, ନାଇଁ, ନାଇଁ, ଏକ ନମ୍ବର ଔଷଧ ବତେଇ ଦଉଛେଁ। ତୁଇ ବିଷ ଖେଲେ ବି ପାଇପ୍ ଖୁରବେ ଆର୍ ତୋର ବାହାର କରିଦେବେ, ଉଲ୍ଟି କରବୁ କେତେ କେଚକେଚା ହେବା। ତୁଇ ଗୁଟେ, ତୁଇ ଝାରମରା ଅଧା ଲିଟର ଆନାର ପିଇ ଦେ। ହେଟା ବେଲେ ପୁରା ଖରଖରା ନା। ହେଟା ଯେ ଶୁଇଲା ଖଟେ ଶୁଇଥିବୁ, କିଏ ବି ନାଇଁ ଜାନେ, ନେବେ ତୋପି ଦେବେ। ମୁଇଁ ମଲେ ତମକେ ଭଲ ଲାଗ୍ବା କି? ମନା ହେତା ବୋଲଛେ। ଯାଅ ଲୋ ସଜନୀ ସେ ରାଧା କୁଞ୍ଜକୁ, କହିବ ରାଧା ମାଇଙ୍କୁ ଲୋ ସଜନୀ, କହିବ ରାଧା ମାଇଙ୍କୁ। ଯାଅ ଲୋ ସଜନୀ ସେ ରାଧା କୁଞ୍ଜକୁ, କହିବ ରାଧା ମାଇଙ୍କୁ, ଭୁଲି ଗଲେ କି ସେ ରାଧା ଛଇଲି, ଭୁଲି ଗଲେ କି ସେ ରାଧା ଛଇଲି, ନିଜ ପ୍ରାଣନାଥଙ୍କୁ ଗୋ ସଜନୀ, କହିବ ରାଧା ମାଇଙ୍କୁ। ଦଗା ଦେଇ ବୋଲି ଜାଣି ମୁଁ ନଥିଲି, ଗୁପତେ ପୀରତି କଲି। ଦଗା ଦେଇ ବୋଲି ଜାଣି ମୁଁ ନଥିଲି, ଗୁପତେ ପୀରତି କଲି। ସେ ଗୋ ପରାଇ ଯେ ନାଗରା ବାଜିଲା, ସେ ଗୋ ପରାଇ ଯେ ନାଗରା ବାଜିଲା, ଅପମାନ ମୁଁ ପାଇଲି ଗୋ ସଜନୀ, ଅପମାନ ମୁଁ ସହିଲି। ଯ ସଜନୀ। ଯେନ୍ତା କଲେ ବି ମୋର୍ ମାଇକେ ଆନିଦେବ। ଯିବାରଟା ଯିମି। ଯେନ୍ତା କରି ହେଟାକେ ଲିଆକେ ଚିରା ଚିରା ଗୋଠେ ଗୁଠା ଆନବା କେଁ? ମତେ କିଛି, ମୁଇଁ ନେଇ ଜାତି, ମୁଇଁ ତୋର ଗୁଲଗୁଲା ଦେଖିକରି ଯିମି ବୋଲଛେଁ। ନାଇଁ, ନାଇଁ, ବିନା ରେ ଗୁଲଗୁଲା ନି ବନା, ବନା, ବିରି ବଡ଼ା ବନୁଛେ, ବିରି ବଡ଼ା। ତମେ ଜାଣା ବଲବ ଗୋ ସଜନୀ, ଜାଣା ବଲବ ସେଟା ଆନିଦେମି ମୋର୍ ସୁନା। ହଏ, ମୋର୍ ସୁନା। ଯେ ଗୁଟେ କଥା ହେ, ମତେ କେତେ ଟଙ୍କା ଦବ? ତମେ ଯାହା ବଲବ ତାହା ଦେବି ଗୋ ଧନ। ଟଙ୍କାର କଥା କହେତେ ବେଲେ ଦି ସାତ ରେ ବେଡ଼ି। ଆରେ। ଯ ସଜନୀ, ବିଳମ୍ବ ନ କରି ମୋର୍ ମାଇକେ ଆନିଦେବ, ଯ। ଠିକ ଅଛି, ଯ। ଇ ଯାଉଛି, ଯାଉଛି ଶ୍ୟାମ ରାଧିକା ସଦନ, କଦମ୍ବ ମୂଲେ ବସି ଥାଅ।